ନାଇଁ, ନାଇଁ, ଦେଖା ଦେଖି ସିଷ୍ଟମ ବନ୍ଦ ନାଇଁ ଏଇଟା। ଦେଖା ସିଷ୍ଟମ ବନ୍ଦ। ଆଉ ନାଇଁ ଦେଖବା କେ? ତିନି ଥର, ଶୁଣୁନ୍ ତ, ତିନି ଥର ଆଇଲିନ କାଣା ଏଇଟା, କାଣା ଦଉଥୁନ ଏଇଟା? ଆଜ୍ଞା, ତିନି ତିନି ଥର ଆଇଲିନ, କାଏଁ ଲାଗି ଇନକ୍ୱାରି ନାଇଁ ହେବାର, କିଛି ନାଇଁ ହେବାର, କଥା କାଣା? ଖାଲି ଆପଣ ଏଇ କାଜୁ, ନାଇଁ, ନାଇଁ, କାଜୁ ଖାଇ ଆସିଛନ୍ ଖାଲି କି ଲୋକଙ୍କ କାମ ନାଇଁ? ଆଜ୍ଞା, ରହୁନ୍, କଥା ହଉଛେ। ଆଜ୍ଞା, ତିନି ତିନି ଥର ଆମେ ଆସିଲୁନ, ଲୋକ ବାଧ୍ୟ ହଉଛନ୍ ଆପଣ ନେଇକି। କାଣା ଶୁଣମୁ ଆଜ୍ଞା? ଶୁଣମୁ ନା ନା? ହଁ, କହୁନ୍। ହଁ, କହୁନ୍। କାଜୁ ଖାଇ କାଣା? ହଁ, ଖାଲି କାଜୁ ଖାଇ ଆଜ୍ଞା, କାଜୁ କିସମିସ୍ ଖାଇ କିଛି ନାଇଁ ହେବା। ଲୋକଙ୍କର ସୁବିଧା କାଣା କରୁଛନ୍? ସେଟା ତ ମୁଇଁ କହୁଛେ, ତିନି ଥର ଆସିଲୁନ ଆଜ୍ଞା, କିଛି ଆକ୍ସନ ନାଇଁ, ଖାଲି ଜିରୋ। ମୁଇଁ ତ କଲେକ୍ଟରଙ୍କୁ କହିଲି, ଫିଲ୍ଡକେ ଦେଖ ଚାଲ ବୋଲିକିରି। ଆଜ୍ଞା କହିଲେ, ନାଇଁ, ଇଏ କରାହଉଛି ବୋଲି। ଆପଣ ବି ଆସିକି ଧରେଇ ଦଉଛନ୍। କାହାକୁ ଧରାବେ? ଧରାଇଲେ କେତେ? ମୁଇଁ କହିଲା ଦୁଇ ଥର ଆସିଲା, କାଣା ହେଇଛି ଆକ୍ସନ? ମୁଇଁ ଯେନ୍ ଅଭିଯୋଗ, ସେ କହିବେ କି ଆପଣଙ୍କୁ ଆସିଛି ଆଜ୍ଞା, ଆପଣଙ୍କୁ ଆସିଛି। ମୁଇଁ ସେ ତାଙ୍କ ନିକେ ଆସି, ମୁଇଁ ଆପଣଙ୍କୁ ଜିଲ୍ଲାପାଳ ନିକେ ଆସିଛି। ଜିଲ୍ଲାପାଳଙ୍କୁ ଆମେ ଆଜ୍ଞା, ଶୁଣନ୍ତୁ ଆଜ୍ଞା, ଗଭର୍ଣ୍ଣମେଣ୍ଟ କହୁଛି, କଲେକ୍ଟର କହୁଛି, ହଁ, ଜାଣିଛନ୍ ତ କାଣା ହେଲା? ଆପଣ ଶୁଣନ୍ତୁ, ସ୍ପଟ୍‌ରେ ଭିଜିଟ୍ କରୁନ୍, ଯଦି ଇଏ ହଉଛେ, ଆମର ଉପରେ ଆକ୍ସନ ନଉନ୍, ନାଇଁ ତ ଆପଣ କାହିଁ ଆକ୍ସନ ନେବା? ଖାଇବେ। ଖାଇବାର୍ ଲାଗି ତ ଆଉଛନ୍ ଆପଣମାନେ, କିଛି କାମ ନାଇଁ ହେବାର। ଆଜ୍ଞା, କିଛି କାମ ନାଇଁ ହେବାର। ଜଣ ଜଣେ ଖାଲି ଆପଣ ମନା କରିଦଉନ୍ ତାହେଲେ। ନାଇଁ, ଦଉନ୍, ଆପଣ ମନା କରିଦଉନ୍ ଯେ ନାଇଁ, ଆମେ ଶୁଣୁ। ଆପଣ ହିସାବ ନାଇଁ ସାର୍ ଆଜ୍ଞା, ପବ୍ଲିକ ଆମେ କହୁଛୁ, ଆପଣଙ୍କ ପବ୍ଲିକ ହିସାବ କହୁଛୁ, ଆପଣଙ୍କୁ ଅନୁରୋଧ କରୁଛୁ, ବାରମ୍ବାର ଆସୁଛୁ ଆପଣଙ୍କୁ। କାହାରି କଥା ଆପଣ କମ୍ପ୍ଲେନ କହିସାରିଲେନ। ଆଜ୍ଞା, କମ୍ପ୍ଲେନ, ମୋର କଥା ବି କହୁନ ଆଜ୍ଞା। କଥା କହୁଛେ। ନାଇଁ, ଶୁଣ, ମୁଁ କହିଦଉନ୍। ଆଜ୍ଞା, ତିନି ଥର କହିଲି ମୁଇଁ। ଲେଖିଦଉନ୍ ଆପଣ। ତିନିଟା ମାନେ ହିୟରିଂ ଚଲାଲେ କିଛି ନାଇଁ ହେବାର। ଆପଣ ନମ୍ବର ଲେଖନ୍ତୁ। ଖାଲି ଏଇଟା ଆଜ୍ଞା, ଏଇଟା ନେଇକି ଡଷ୍ଟବିନ୍ ପକେଇଦେଲେ କାଁ କାମ ଦେବା? ଆମେ ମାନେ ଯେନ୍ ଆଉଛୁ, କାହିଁ ଆଉଛୁ? ପଚରନ୍ତୁ ତ, ଆଚ୍ଛା, ଗୋଟେ ଜିନିଷ, 1 ମିନିଟ୍, 1 ମିନିଟ୍। ଗୋଟେ ଜିନିଷ ଆଜ୍ଞା। ଏଇଟା ଆପଣ ଦେଲେ ନା, ଆପଣ ମୁଁ ଦେଲା କଥା, ଏ ଶୁଣନ୍ତୁ ତ। ମୁଇଁ ଆଗରୁ ଯେନ୍ ଦୁଇଟା ଅଭିଯୋଗ ଦେଇଛେ। ନା, ନା, ଶୁଣ। ଶୁଣନ୍ତୁ, ମୋ କଥା ଶୁଣ। ଆପଣ କାହିଁ ଶୁଣବାର ନାଇଁ ଆଜ୍ଞା? କାହିଁ ନା ଶୁଣୁ? ଦୁଇଟା ଅଭିଯୋଗ କରିଛେ, ତାର ସେ କାଗଜ କାହିଁ ଗଲା ଦେଖନ୍ତୁ ତ ଟିକେ। ପଚରନ୍ତୁ ତ ସେ କାଗଜ ଅଛି? ପଚରନ୍ତୁ ତ ତାକୁ। ସେଟା ମାଗୁଛୁ ନା? ଆପଣ ପଚରନ୍ତୁ ସେଟା। ସେଟା ମାଗୁ। ମୁଁ ଆପଣ ସେଟା ଦେବୁ ସେଟା। ତାଙ୍କୁ ନାଇଁ, ଆପଣଙ୍କୁ ପଚାରିଲି। ସେ କିଏ? ମୋର କହିବାର ମାନେ, ଆମେ ଜିଲ୍ଲାପାଳ, ଆପଣ ହଉଛନ୍ ଜିଲ୍ଲାର ମୁଖ୍ୟ। ତ ଆପଣଙ୍କୁ ଅଭିଯୋଗ କରମୁ, ତାଙ୍କୁ କହିବାର ତ ଆଉ ଜିଲ୍ଲାର ମୁଖ୍ୟ ଫେର କହିବେ, ଆପଣ ହଁ, କହିବେ, ଖାଇବା ଲାଗି ଆଣିଛନ୍ତି। ଆଜ୍ଞା, ମୁଖ୍ୟ ମୁଁ ଗାଲି ବି ଦେମୁ, ଭଲ ବି ବୋଲମୁ। ଭାଷା ନାଇଁ ଆଜ୍ଞା, ଇଟା ଆମେ ବାଧଲା ପରେ କହୁଛୁଁ ଇଟା, ତିନି ତିନି ଥର ଆସିଲା ପରେ, ହଁ। ଦେଇଦେଲେ ସରିଗଲା କାମଟା କି ଆଜ୍ଞା? ଆକ୍ସନ ହେଲା କି ନା? ଆପଣ ରିଭ୍ୟୁ କରିଛନ୍ କି? ଆକ୍ସନ ହେଲା କି ନାଇଁ ହେବାର ଯେ? ହଉଛି ନା, ରିଭ୍ୟୁ ହଉଛି। କେନ୍ ଦେଖୁନ୍, ମୋରଟା କରୁନ୍ ତ, ତିନିଟା ଦେଲେ କାଣା ହେଇଛେ ପଚରୁନ୍। ପଚରୁନ୍, ମୋର ପୁରୁଣାଟା ପଚରୁନ୍। ଦେଖୁନ୍।